ရူတ်ႉၸၢတ်ႈၸိူင်ႉႁိုဝ်ၶႃႈ။ မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈၶဝ်ႈသူႇလၢႆးၵၢၼ် ၶူဝ်တႆးၶႃႈ။ ၶူဝ်တႆးၶႃႈၼႃႇ။ မိူဝ်ႈၼႆႉ ႁဝ်းတေမႃးႁဵတ်းမေႇၼူးသင်ၶႃႈ ၸၢႆးသူမ်သၵ်း။ ၶႃမူၶႃႈ။ ၼႆႉၼႃႇ ႁဝ်းတေမႃးႁဵတ်းၶႃမူႁၼ်ၼႆႉၶႃႈၼႃႇ။ ၶႃမူႁၼ် တႃးၽိၵ်ႉမႃးလႃႇၼႆႉၶႃႈ။ ၸိမ်ႈၼမ်ႉၸိမ်ႈသၢမ်ရူတ်ႉၼႆႉၶႃႈၼႃႇ။ ဢူဝ်ႇၶေႇ။ လႄႈၵေႃႈၼႆႉၶႃႈၼႃႇ မႆႉသဵပ်ႇမၼ်းၶႃႈၼႃႇ။ ႁဝ်းတေႁဵတ်းမိူၼ်ပိူၼ်ႈၸိူင်ႉၼႆၶႃႈ။ တူၺ်းၼႆႉၶႃႈ တူၺ်းၼႆႉၶႃႈ။ ႁဝ်းတေမိူၼ်ပိူၼ်ႈၼႆႉ ၸွမ်းတူၺ်းၶႃႈၼႃႇ။ ဢူဝ်ႇၶေႇၶႃႈ။ ဢူဝ်ႇၶေႇၶႃႈ ၶၼ်ႈတွၼ်ႈတေႃႇမႃးၶႃႈၼႃႇ ႁဝ်းတေမႃးသဵပ်ႇမႆႉၼႆႉၶႃႈ။ ၸၢႆးၶွင်ၵႅဝ်ႈႁဝ်းၼႃႇ။ ဢေႃႈၶႃႈ။ ၸၢႆးၶွင်ၵႅဝ်ႈႁဝ်း တေမႃးၸူဝ်းၽီမိုဝ်းထႅင်ႈၶႃႈၼႃႇ။ ၵွႆးတူၺ်းၶႃႈၼေႃႈ။ ၵွႆးတူၺ်းၶႃႈ ဝႃႈႁဝ်းတေသဵပ်ႇၸိူင်ႉႁိုဝ်ၼႆႉၶႃႈၼႃႇ။ ၵွႆးလီလီၶႃႈၼႃႇ။ ဝိထီးၵၢၼ်သဵပ်ႇၶႃမူၼႆႉ ပေႃးဢမ်ႇမေႃသဵပ်ႇၵေႃႈ ဢမ်ႇ ဢၼ်ၼႆႉၵေႃႈ ၶႃႈႁဝ်းၵေႃႈ ဢမ်ႇၸႂ်ႈၵေႃႈၶႃႈၼႃႇ။ ဢဝ်ၽႃႈမိတ်ႈဢွၼ်ႇတႅင်ႈငၢႆႈ။ ပၢတ်ႇၵႂႃႇလႄႈ ၼႆႉၶႃႈ။ ၶလိပ်ႉၼႆႉၵေႃႈ မီးပီႈၸၢႆးသူမ်သၵ်းထႅင်ႈၼႆႉၶႃႈၼႃႇ။ မႃးၸွမ်းႁဝ်းယဝ်ႉၶႃႈၼႃႇ ပီႈၸၢႆးသူမ်သၵ်းႁဝ်းၵေႃႈ။ ၼႆႉၶႃႈၼႃႇ။ ႁဝ်းတေသဵပ်ႇၸိူင်ႉၼႆၶႃႈ။ ၼႆႉ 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 ၼႆႉ။ ၸႂ်ႁႅင်းၼိုင်ႈၼႃႇ တီႈၼႆႈၼေႃႈ။ ၼႆႉၶႃႈ ၶႃမူ ႁၼ်ယဝ်ႉၼႃႇၶႃႈ။ ႁၼ်ၸိူင်ႉၼႆၶႃႈၼႃႇ။ ပေႃးႁၼ်ယဝ်ႉ လႄႈၵေႃႈ ႁဝ်းတေမႃးတႃးၽိၵ်ႉမႃးလႃႇ ၵမ်းလိုၼ်းၼႆႉၶႃႈၼႃႇ။ ဢူဝ်ႇၶေႇ။ ၶိူင်ႈမၵ်းမၼ်းၸိူင်ႉၼႆၼေႃႈ ၸွင်ႇၵႅဝ်ႈၼေႃႈ။ ဢေႃႈ မီးသွတ်ႉႁွႆၼေႃႈ ၼမ်ႉၽိၵ်ႉမၵ်းမူၼေႃႈ။ မၵ်း မၵ်းယၢင်ၼႆႉၶႃႈ။ မၵ်းယၢင် ၵိူဝ် ၼမ်ႉပႃၼႆႉၶႃႈၼေႃႈ။ သမ်ၶၼ်းတီႈသုတ်း။ ဢေႃႈ သမ်ၶၼ်းတီႈသုတ်းၵေႃႈ ၽိၵ်ႉမႃးလႃႇၼႆႉ။ ၽိၵ်ႉမႃးလႃႇၼႆႉၶႃႈ တႃးသႅပ်ႇသႅပ်ႇၼႆႉၶႃႈဝႃႈၼႃႇ။ ၵမ်းပီႈၸၢႆးၶွင်ၵႅဝ်ႈ ႁဝ်းတေႁဵတ်းၸိူင်ႉၼႆၵေႃႈ ပႂ်ႉၸွမ်းတူၺ်းၶႃႈၼႃႇ။ ဢေႃႈၶႃႈၼေႃႈ ၶၼ်ႈတွၼ်ႈၼေႃႈ သွၼ်ဝိထီးသုင်ၾႆး ၸႂ်ႉၼမ်ႉမၼ်းၵိၼ်ၵေႃႈ မိူၼ်လိူမ်ၶႃႈၼႃႇ။ မိူၼ်လိူမ်ၶႃႈၼႃႇ။ ၸႂ်ႉမၼ်းၵဝ်ႇၼႃႇၶႃႈၼႃႇ။ ၼမ်ႉမၼ်းၵဝ်ႇႁဝ်း ယႃႇပေပႅတ်ႈၼေႃႈ ၸႂ်ႉၵၢၼ်လႆႈၼႆၶႃႈ။ ဢၼ်ၼႆႉ သိူဝ်ႈ ၽိူင်း ဢၼ်ပဵၼ်သိူဝ်ႈၽိူင်းယၢင်ႇလီၼႆၶႃႈ။ ဢၼ်ၼႆႉၶိုဝ်းသုတ်ႇပီႈၸၢႆးၶွင်ၵႅဝ်ႈၶႃႈၼႃႇ။ ၼႆႉၼေႃႈ မိူၼ်လိူမ်ၶႃႈၼႃႇ။ ၶၼ်ႈတွၼ်ႈလႅၵ်ႈ ႁဝ်းတေမႃးသုမ်ၾႆးၶႃႈၼေႃႈ။ သုမ်ၾႆးႁဵတ်းၶႃမူႁၼ်ၼႆႉၶႃႈၼႃႇ။ တေသႅပ်ႇတၢၼ်ႇလႂ်ၼႆႉ ၸွမ်းတူၺ်းၶႃႈၼေႃႈ။ ဢဝ်ၶႃႈ။ ဢူဝ်ႇၶေႇၶႃႈ လဵဝ်ႁဝ်းတေမႃးႁၼ်ၶႃမူယဝ်ႉၵၼ်ၼႃႇ။ ဢၼ်ၼႆႉၵၼ်ၼႃႇ ႁဝ်းႁၼ်ၸိူင်ႉၼႆၵၼ်ၼႃႇ။ ၼႆႉၶႃႈ။ ၾႆးၵေႃႈႁႅင်းယဝ်ႉၼႆၶႃႈ။ ၵမ်းမႃးႁဝ်းႁၼ်ယဝ်ႉ ႁဝ်းၵႆႉသုၵ်းမႃး ႁိုဝ်မၼ်းလိူင်မႃးၸိူင်ႉၼႆၵေႃႈ ၸၢႆးၶွင်ၵႅဝ်ႈဝႃႈ တေဢဝ်ၶိူင်ႈမႃးတႃးၼႆၵၼ်ၼႃႇ။ ၽိၵ်ႉမႃးလၢႆ ၽသူမ်သွတ်ႉဢေႇ ၵိူဝ် ၼမ်ႉပႃၼႆၵၼ်ၼႃႇ။ ႁဝ်းတေမႃးတႃးၼႆၵၼ်ၼႃႇ။ ၵမ်းတေပဵၼ်ၸိူင်ႉႁိုဝ်ၼႆၵေႃႈ ၵမ်းပႂ်ႉတူၺ်းထႅင်ႈၵမ်းၼိုင်ႈၶႃႈၼႃႇ။ ၼႆႉၵၼ်ၼႃႇ ႁဝ်းတေႁဵတ်းပဵၼ်သွင်သတႅပ်ႉၸိူင်ႉၼႆၵၼ်ၼႃႇ။ ႁဝ်းတေႁဵတ်းတီႈတႅင်ႇတီႈသုင်ၸိူင်ႉၼႆၵၼ်ၼႃႇ။ ဢၼ်ၼႆႉပီႈၸၢႆး သုတ်ႇပီႈၸၢႆးၶွင်ၵႅဝ်ႈႁဵတ်းမႃးၼၼ်ႉၼႆႉၼႃႇ ၸိူင်ႉၼႆၵၼ်ၶႃႈ။ ၵမ်းၼႃႈတႃမၼ်းတေဢွၵ်ႇမႃးပဵၼ်ၸိူင်ႉႁိုဝ်ၼႆၼႆႉ ပႂ်ႉတူၺ်းၸွမ်းၶႃႈၼႃႇ။ ပေႃးၸႂ်ႈၶလိပ်ႉၼႆႉၵေႃႈ ၵူတ်းလၢႆႉ ၵူတ်းသျႄးပၼ်ၼႃႇ။ ဢူဝ်ႇၶေႇၼႃႇ ၵွၼ်ႇတီႈၸိၼ်ႉမူႁဝ်းတေသုၵ်းၼႆႉၶႃႈၼႃႇ ၼႆႉၶႃႈ ယင်းပႆႇသုၵ်းလီၶႃႈၼႃႇ ႁဝ်းတေမႃးတမ်ၼမ်ႉၸိမ်ႈသၢမ်ရူတ်ႉဝႆႉထႃႈၼႆႉၶႃႈၼႃႇ ၼႆႉၶႃႈၼႃႇ။ မႃး ၸွမ်းမႃးၶႃႈ။ ဢူဝ်ႇၶေႇ။ ၵႆႉၵႆႉၾႆးၼႆႉၶႃႈၼႃႇ ၼၢဝ်ၼႃႇၶႃႈၼႃႇ။ မိူဝ်ႈၼႆႉၼႆႉ ပီႈၸၢႆးၶမ်းလႃႈ တေမႃးၸူဝ်းၽီမိုဝ်းၼႆႉၶႃႈၼႃႇ ၼမ်ႉၸိမ်ႈသၢမ်ရူတ်ႉ ၸိူင်ႉၶႅမ်ႉၶႃႈၼႃႇ။ ၼႆႉၶႃႈၼႃႇ ၼမ်ႉၸိမ်ႈသၢမ်ရူတ်ႉႁဝ်းတႄႉ မၼ်းမီးယၢင်ႇလၢႆၶႃႈ မီးၵႃႈၽိၵ်ႉဢေႇ လႄႈၵေႃႈ ႁွမ်ၶၢဝ်ဝႆႉၼႃႇ ဢူဝ်ႈ တဵမ်။ ၼႆႉၶႃႈ ႁဝ်းသႂ်ႇၵိူဝ် ၼမ်ႉပႃ ၵမ်းလႆႈၽႃၼိုင်ႈၶႃႈၼႃႇ ၽႃၼမ်ႉၼႆႉၶႃႈၼႃႇ ဢၼ်ၼႆႉၵိူဝ်ၶႃႈ။ ၽႂ်မေႃၵေႃႈတူၺ်းၶႃႈၼႃႇ တူၺ်းၶလိပ်ႉၶႃႈ ဢဝ်လႆႈႁဵတ်းတူၺ်းၶႃႈၼႃႇ။ ၼမ်ႉတၢၼ်ႇတႄႉ သႂ်ႇသၢမ်ၵွၵ်းဢႃႉ။ ၽႃ သွင်ၽႃပေႃးယဝ်ႉၶႃႈ ၼႆႉၶႃႈ ၼႆႉၶႃႈၼႃႇ။ ဢဝ်ၼႃႈမႃး။ ဢၼ်ၼႆႉ ၽူင်ၸူရူတ်ႉၶႃႈ ၼမ်ႉပႃ ၽႃၼိုင်ႈ ၼႆႉၶႃႈ။ ဢူဝ်ႇၶေႇ ၵမ်းၼႆႉ တေတမ်ၵွၼ်ႇၶႃႈ ၼႆႉၶႃႈၼႃႇ တူၺ်းၶႃႈၼႃႇ။ တမ်လဵၵ်ႉယဝ်ႉၶႃႈၼႃႇ ႁဝ်းတေသႂ်ႇမၼ်းၼၢဝ်းၶႃႈ မႃးၽႃႉၼႆႉ တႆးၼႆႉ သႂ်ႇသိင်ႇၶႃႈ။ ဢူဝ်ႇၶေႇၼႃႇ ၼႆႉၶႃႈ ၼမ်ႉၸိမ်ႈသၢမ်ရူတ်ႉႁဝ်း ၼႆႉၶႃႈ ႁွမ်ႁွမ်ၶႃႈၼႃႇ ၼႆႉၶႃႈ ၽွမ်ႉသႂ်ႇထူၺ်ႈ ၼႆႉၶႃႈၼႃႇ။ ဢူဝ်ႇၶေႇၶႃႈၼႃႇ။ ၽွမ်ႉယဝ်ႉၶႃႈၼႃႇ။ ႁဝ်းတေမႃးႁဵတ်းၼမ်ႉၸိမ်ႈလၢတ်ႈၶႃမူႁဝ်း ယၢင်ႈႁဝ်းၼႆႉၶႃႈ။ ဢၼ်ၼၼ်ႉ ႁဝ်းတေၽွမ်ႉတႃးၶႃမူယဝ်ႉၶႃႈၼႃႇ။ မီးဢမ်ႇၶွင်ၼႆႉ တေသႂ်ႇၼႆႉ မီးၽိတ်ႉမၼ်းလႃႇၼႆႉ သမ်ၶၼ်းသုတ်းၶႃႈၼႃႇ။ ႁဝ်းတေဢဝ်သႅပ်ႇသႅပ်ႇၶႃႈၼႃႇ။ လႄႈၵေႃႈ ပုင်မၵ်းၼႆႉ သႂ်ႇလၢႆၵၼ်ၼႆႉ သမ်ၶၼ်းသုတ်းသုတ်းဢၼ်ၼႆႉ သွတ်ႉႁွႆၼၢင်းလူမ်ႉၼႆႉၶႃႈၼႃႇ။ ဢူဝ်ႇၶေႇ ဢၼ်ၼႆႉတႄႉ ၽိတ်ႉၶႃႈ။ ၼႆႉၶႃႈ ၼႆႉၼေႃႈ။ ၼႆႉၶႃႈၼေႃႈ ၽိတ်ႉမၼ်းလႃႇၶွင်ႁဝ်းၶႃႈၼႃႇ။ ၽိတ်ႉမၼ်းလႃႇၶႃႈ။ ၼႆႉတႄႉ ႁွမ်တႄႉတႄႉၶႃႈၼႃႇ။ ပေႃးၸႂ်ႉၼႆႉတႄႉ ၵမ်း ပေႃႇရိသတ်းၸိၼ်း လူၺ်ႈဢႃႈၼေႃႈ။ လူၺ်ႈဢႃႈ ပေႃႇရိသတ်းၸိၼ်း။ သႂ်ႇလၢႆၶႃႈ သႂ်ႇၸိူင်ႉၼၼ် ၼၼ်ႉၼႃႇ သႂ်ႇၼမ်ၵၼ်ၸွမ်း။ ဢူဝ်ႇၶေႇ ပေႃးယဝ်ႉ။ ဢၼ်ၼႆႉၵေႃႈ ၶႂၢမ်းၼုမ်ႇ ၶႂၢမ်းဝၢၼ်ၶွင်မၼ်းၼေႃႈ။ ၶႂၢမ်းႁွမ်ၸွမ်းၶႃႈၼႃႇ။ ရူတ်ႉတီႈမၵ်းယၢင်ႈၼႆႉၶႃႈၼႃႇ။ ဢူဝ်ႇၶေႇ ၼႆႉၶႃႈၼေႃႈ။ ၼႃႈတႃ တႃႁဝ်း ၼႆႉၶႃႈ ၶိူင်ႈၽိတ်ႉမၼ်းလႃႇၶွင်ႁဝ်းၶႃႈၼႃႇ။ ၵမ်းၼႆႉၵေႃႈ ဢူဝ်ႇၶေႇၶႃႈ။ ဢူဝ်ႇၶေႇၶႃႈၼေႃႈ။ ႁဝ်းတေ ပီႈၸၢႆးဢွင်ႇၵႅဝ်ႈၵေႃႈ တေမႃးတႃး ၽိတ်ႉမၼ်းလႃႇယဝ်ႉၼႃႇ။ ၽိတ်ႉမၼ်းလႃႇယဝ်ႉၼႆႉၶႃႈၼႃႇ။ တႃးၶိူင်ႈမၼ်းၵႃႈ တႃးၶိူင်ႈမၼ်း လဵဝ်ၵေႃႈ ၼိူဝ်ႉၶႃမူႁၼ်ၵေႃႈ လိူမ်ႈသုၵ်းမႃးယဝ်ႉၼႆႉၶႃႈၼႃႇ။ ၸိမ်ႈမႃးၶႃႈ လီၶႃႈ။ ႁွမ် ႁွမ်ၶိုၼ်ႈမႃးလႄႈၼေႃႈ။ တႃးၼွၵ်ႈၵႂႃႇတႄႉ မၼ်းလိူတ်ႇၼႃႇ။ တႃးတၢင်းၼွၵ်ႈဢႃႈ။ မၼ်းႁွၼ်ႉ မၼ်းလိူတ်ႇၼႃႇ။ လူဝ်ႇ မၼ်းႁွၼ်ႉၼႃႇ။ တီႈၼႆႈ ႁွမ် လူဝ်ႇ ႁွမ်ႁွမ်ၶႃႈ ၽိတ်ႉမၼ်းလႃႇႁဝ်းၼႆႉ။ ၼေႃႈၶႃႈၼေႃႈ။ ႁွမ်တီႈႁွမ်ဝႃႈၶႃႈၼႃႇ။ တၢတ်ႈၶိူင်ႈၼိုင်ႈ တီႈၼႆႈၵေႃႈ လိူမ်ႈႁွမ်မႃးယဝ်ႉၶႃႈ။ ၵွပ်ႇၶႃႈ ၼင်မၼ်းၵွပ်ႇၼႃႇ။ ၼင်ၵွပ်ႇၶႃႈ။ ဢူၺ်း ၼႆႉ ၼႆႉၵွပ်ႇၵွပ်ႇ။ တႃးၵၼ် ၶႃႈ တႃး ဢူဝ်ႇၶေႇ။ ၵမ်းၵႂႃႇတၢင်းၵမ်းၼႆႉၼေႃႈ။ ဢေႃႈ ယူဝ်ႉယူဝ်ႉၶႃႈ ယူဝ်ႉယူဝ်ႉ။ သႂ်ႇၾႆးၵမ်းၵၼ်ၼႃႇ သတိၼႆႉ။ ယူဝ်ႉယူဝ်ႉၶႃႈ ယူဝ်ႉယူဝ်ႉ။ မူႁၼ်ယူဝ်ႉယူဝ်ႉၸႃႉ။ ဝၢဝ်း။ ၼႆႉၵၼ်ၼႃႇ ၼႃႈတႃမၼ်းၵၼ်ၼႃႇ။ ႁဝ်း ပီႈၸၢႆးသူမ်သၵ်းၶဝ် တတ်းပႅတ်ႈလႄႈၶႃႈ။ ၼႆႉၵၼ်ၼႃႇ ၵွပ်ႇၵွပ်ႇၶႃႈၼႃႇ။ ဢူဝ်ႇၶေႇၶႃႈ တူၺ်းၵၼ်ၼႃႇ တေႃႈလဵဝ်ၵေႃႈ ၶႃမူႁၼ်ၶဝ်ၵၼ်ၼႃႇ ၶႃမူႁၼ်တႃးမႃးလႃႇၼႆႉၵေႃႈ ဢၼ်ၼႆႉၵေႃႈ ပဵၼ်ဢၼ်တီႈသုၵ်းယဝ်ႉၼႆႉၵၼ်ၼႃႇ ၼႃႈတႃၵေႃႈ ဢၢပ်ႈပႆၵိၼ်တႄႉၵႃႈ။ ၶၼ်ႈတွၼ်ႈတေႃႇပႆၵေႃႈ ႁဝ်းတေမႃးၽွမ်ႉၵိၼ်ၵၼ်ယဝ်ႉၼႆႉၵၼ်ၼႃႇ ႁဝ်းတေၵိၼ်ၵပ်းၼမ်ႉၸိမ်ႈသၢမ်ရူတ်ႉၼႆႉၵၼ်ၼႃႇ သႅပ်ႇသႅပ်ႇ ႁွမ်ႁွမ် ၸိူင်ႉၼႆၼႆႉ ၵမ်းၶၢဝ်ႇမႃးမွၵ်ႇၵၼ်ၼႆႉၵၼ်ၼႃႇ ၸွမ်းတူၺ်းၵၼ်ၼႃႇ ပႆၶႃႈ ၼႆႉၶႃႈ ၸွမ်းၶႃႈ။ ၼႆႉၶႃႈ ၼႆႉၶႃႈၼႃႇ ၼႃႈတႃၶႃႈၼႃႇ ၵွပ်ႈၶႃႈၼႃႇ ၵပ်းတွၵ်ႇ ၵပ်းၼမ်ႉၸိမ်ႈသၢမ်ရူတ်ႉၼႆႉၶႃႈၼႃႇ ၼႆႉၼႃႇ။ လဵပ်ႈလွႆးၶႃႈၼႃႇ။ ဢူဝ်ႇၶေႇၶႃႈၼႃႇ တေႃႈလဵဝ်ၵေႃႈ ၶႃမူႁၼ်တႃးၽိတ်ႉမႃးလႃႇၵေႃႈ ႁဝ်းတေမႃးၽွမ်ႉၵိၼ်ၵၼ်ယဝ်ႉၶႃႈၼႃႇ။ ၸိမ်ႈၼမ်ႉၸိမ်ႈသၢမ်ရူတ်ႉၼႆႉၶႃႈ။ ၼႆႉၶႃႈၼႃႇ ၼႆႉၶႃႈ ၸိမ်ႈသၢမ်ရူတ်ႉၶွင်ႁဝ်း။ ၵမ်းမႃး ႁွမ်ႁွမ် သႅပ်ႇသႅပ်ႇ ၸိူင်ႉၼႆ ၶၢဝ်ႇတေမႃးမွၵ်ႇၵၼ်ၼႃႇ။ ဢဝ်ပီႈၸၢႆးၶွင်ၵႅဝ်ႈ လိူမ်ႈၶႃႈ ႁၼ်ၶႃႈ။ ၵမ်းမႃး ၶၢဝ်ႇၶူမ်ၵၼ်ၼႃႇ။ ၼႆႉၼႃႇ ၼင်မၼ်းၼႆႉ ဢၢပ်ႈၵွပ်ႇတႄႉၶႃႈၼႃႇ ၵွပ်ႇၵွပ်ႇၵွပ်ႇၶႃႈ။ လဵပ်ႈလွႆးၶႃႈ လူဝ်ႇသဵင်မၼ်းၶႃႈ။ သမ်ႉလႄႈ တူၺ်းၼႆႉၶႃႈ။ ပီႈၸၢႆးသူမ်သၵ်း ၸႂ်ယဵၼ်။ ၼႆႉၶႃႈၼႃႇ သဵင်မၼ်းၼႃႇၶႃႈ သဵင်မၼ်းၼႆႉ ၼႆႉမူတ်းၶႃႈၼႃႇ။ လူဝ်ႇမီးလိူတ်ႈၶႃႈ။ သုတ်းယွတ်ႈၶႃႈ သုတ်းယွတ်ႈ တႄႉတႄႉ။ မိူဝ်ႈၼႆႉတႄႉ ၼႆႉႁဝ်းသၢမ်ၵေႃႉသီႇၵေႃႉႁဝ်းၵၼ်ၼႃႇ တေလႆႈၸိမ်း ၶႃမူႁၼ်ၼႆႉၶႃႈၼႃႇ။ ၸၢႆးသူမ်သၵ်း ႁႂ်ႈမၼ်းတႃႉၶႃႈ ႁွၼ်ႉၶႃႈ ဢူႈလူဝ်း။ သုတ်းယွတ်ႈ ရူတ်ႉၸၢတ်ႈၸိုဝ်ႈၶႃႈ။ ဝၢဝ်း ဢႃႇ ၵုၵ်ႉႁဝ်း တပ်ႉၸႂ်လူင်ၵူၺ်းယဝ်ႉၶႃႈ။ သမ်ႉလႄႈမႃးၶႃႈ။ ၼႆႉၼေႃႈ ၵမ်းပႆတူၺ်းၵၼ်ၼႃႇ ၶႃႈတေမႃးမွၵ်ႇၵၼ်ၼႃႇ။ ဢေႃႈ ၶႃႈ ၾင်းတူၺ်းသဵင်မၼ်းၶႃႈ။ ဢေႃႈၶႃႈ ၾင်းတူၺ်းသဵင်မၼ်း။ ဢူဝ်ႇၶေႇ ၼႆႉၶႃႈ ၼင်ၵွပ်ႇၼႃႇ။ ႁဝ်းတေမႃးၸိမ်ႈၼမ်ႉၸိမ်ႈသၢမ်ရူတ်ႉၼႆႉၶႃႈၼႃႇ တူၺ်းၶႃႈၼႃႇ။ ၼမ်ႉလၢႆလႆလႅဝ်ၶႃႈ။ ႁွမ်ၶႃႈ ႁွမ်။ ၼင်ၵွပ်ႇ ၵွပ်ႇတႄႉ။ ၼႃႇ။ ၸၢမ်းတူၺ်းၶႃႈၼေႃႈ။ ဢွၼ်ၵိၼ်ၸိုဝ်ႈၶႃႈ။ ၸွမ်းၼႃႇၶႃႈၼေႃႈ။ ၼင်ၵွပ်ႇ။ ၸွမ်း ၵွပ်ႇ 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 ၵွပ်ႇၼွၵ်ႈၼုမ်ႇၼႂ်းၼႃႇၶႃႈ။ ၶဝ်ႈပၼ် ပီႈၸၢႆးၶမ်းလၢဝ် ၸိမ်းတူၺ်း။ လႆႈလႆႈ။ ၸိမ်းၼႆၶႃႈ။ မႃး။ ၶႃႈၸိူဝ်းၶႃႈၼေႃႈ။ ၶႃႈၸိူဝ်း။ ၵၼ်ၶၢဝ်းၶႃႈ ၼႆႉၵၼ်ၶၢဝ်း။ ၵၼ်ၶၢဝ်း။ ၼႆႉ သွႆးပၼ်ဢိတ်းၼိုင်ႈလႄႈ ၼႆႉလႄႈ။ ၸၢမ်းတူၺ်းၶႃႈၼႃႈ။ ပေႃးၶႂ်ႈၸႅၵ်ႇၶလိပ်ႉၼႆႉ ၶႂ်ႈႁၼ်ၶလိပ်ႉၼႆႉၵေႃႈ ၵူတ်းလၢႆႉ ၵူတ်းသျႄးပၼ်ၽွင်ႈၼႃႈ။ ဢလူဝ်း ဢုမ်ႇယႂ်ႇယႂ်ႇလႄႈ ၼႆႉၶႃႈၼႃႈ ဢုမ်ႇယႂ်ႇယႂ်ႇၶႃႈၼႃႈ။ ၼမ်ႉၸိမ်ႈသၢမ်ရူတ်ႉၶႃႈၼႃႈ။ ၵွပ်ႇၵွပ်ႇၶႃႈ ၵွပ်ႇၵွပ်ႇ။ ၼႆႉၶႃႈ ဢုမ်ႇယႂ်ႇယႂ်ႇၶႃႈၼႃႈ။ ဢဝ်သဵင် ၵွပ်ႇၵွပ်ႇ။ ဢုမ်ႇမူတ်းဢႃႈ။ မႃးၼႆႉၶႃႈ ၼႆႉၶႃႈ ဢလူဝ်ႇ သဵင်မၼ်းၼႃႇၶႃႈၼေႃႈ ၵွပ်ႇၼွၵ်ႈၼုမ်ႇၼႂ်းၼႆႉၶႃႈ ဢၼ်ၼႆႉဝႃႈ ၼႆႉၶႃႈ သဵင်မၼ်းၼေႃႈ။ သုတ်းယွတ်ႈလႃႈ သွင်ၶလိပ်ႉယဝ်ႉၼႃႇ တီႈၸၢႆးငႄႈ ၽိတ်းၽၢတ်ႇၵႂႃႇၼႃႇ ၼႆႉၶႃႈ။ ၽဵတ်းၶႃႈ ၽဵတ်းၶႃႈ ၸၢႆးငႄႈမႃးၶႃႈ။ ၾင်းသဵင်ၶႃႈ ၾင်းသဵင်ၶႃႈ။ ၽဵတ်းၶႃႈ။ ၵူမ်ႈၵွပ်ႇၼေႃႈ မႄႈၼူၺ်ႉၵျၢမ်ႇပိူၼ်ႈၼႃႇ။ ၸင်ႇလႆႈၶႃႈ ၼမ်ႉၸိမ်ႈၵေႃႈ ဢရွႆႇၶႃႈ ၼမ်ႉၸိမ်ႈသၢမ်ရူတ်ႉၶႃႈ။ ၽဵတ်းပဵဝ်ႈဝၢၼ်ၶႃႈၼေႃႈ သၢမ်ရူတ်ႉၼႆႉၶႃႈၼေႃႈ သုတ်းယွတ်ႈၶႃႈ။ ၽီမိုဝ်းပီႈၸၢႆးၶမ်းလႃႈၶႃႈ သၢမ်ရူတ်ႉ ၸိမ်ႈလၢႆလၢႆ သႅပ်ႇၼႄႉၼႄႉ။ ၼႆႉ ဢေႃႈ ၶႃႈၸိူဝ်း။ ၾၢၵ်ႇၵူတ်းလၢႆႉ ၵူတ်းသျႄးၶႃႈၼႃႈ။ ၵူတ်းလၢႆႉ ၵူတ်းသျႄးၶႃႈ။ ၾၢၵ်ႇပိတ်းၶလိပ်ႉၼႆႉ။ ၾၢၵ်ႇၵူတ်းလၢႆႉ ၵူတ်းသျႄးၶႃႈ။ ၾၢၵ်ႇပိတ်းၶလိပ်ႉ။ ၵူတ်းၵတိင်ႇ ႁိုဝ်ဝႃႈ ၵူတ်းမၢႆႁိင်ႇၼႃႇၶႃႈ။ ပိူဝ်ႈႁဝ်းလူင်းၶလိပ်ႉၵႂႃႇတၢင်းၵေႃႈ တေလႆႈႁၼ်တၢင်းမၼ်းၼႃႇ။ ၵၼ်ၵူတ်းၵတိင်ႇဝႆႉၼႃႇ တီႈၶျွင်ႈယူႇထုပ်ႉၼႆႉၶႃႈ။ ပေႃးဝႃႈၶႂ်ႈႁႂ်ႈႁဝ်းႁဵတ်းၶလိပ်ႉယၢင်ႇၼႆၵေႃႈ ၶွမ်းမႅၼ်ႉမႃးၼႃႇ။ ၶွမ်းမႅၼ်ႉ ၶႃႈ။ ၵူတ်းလၢႆႉ ၵူတ်းသျႄးၼႆႉ ပဵၼ်ၵမ်လင်ၸႂ်ၶႃႈ ႁဝ်းႁဵတ်းၶလိပ်ႉတေႃႇၵႂႃႇၼႃႇ။ တေႃႇၵႂႃႇထႅင်ႈၼႆၶႃႈၼေႃႈ။ ၸရၶႄႇႁၼ်ၸိူင်ႉၼႆတႄႉ တေဝႃႈတေႃႇႁဵတ်းၼႆၶႃႈ။ ၶလိပ်ႉၼႆႉၵေႃႈ ႁဝ်းတေမီးၵႃႈၼႆႉၶႃႈၼႃႇ။ ဢဝ်မႃးႁဵတ်း ၶႃမူႁၼ်ၼႆၶႃႈၼႃႇ။ တႃးၽိတ်ႉမၼ်းလႃႈ ၸိမ်ႈၼမ်ႉၸိမ်ႈသၢမ်ရူတ်ႉၼႆၶႃႈ။ ၸိူဝ်းၼႂ်းၶလိပ်ႉၼႃႈ ၶလိပ်ႉၼႃႈၶႃႈၼႃႈ။ ၶလိပ်ႉၼႆႉၵေႃႈ ႁဝ်းတေမီးၵႃႈၼႆႉ ၶႃႈၵေႃႈတေၶေႃ လႃးၵႂႃႇၵွၼ်ႇၼေႃႈ။ လႃးၵႂႃႇၵွၼ်ႇၼေႃႈ။ ၶႃႈ မႂ်ႇသုင်ၶႃႈ။